ᱞᱟᱭᱤᱠ, ᱥᱮᱭᱟᱨ, ᱠᱚᱢᱮᱱᱴᱥ ᱟᱨ ᱥᱟᱵᱥᱠᱨᱟᱭᱤᱵ ᱞᱟᱹᱜᱤᱫ ᱫᱚ ᱟᱞᱚᱯᱮ ᱦᱤᱲᱤᱧ ᱛᱟᱵᱚᱱᱟ᱾ ᱟᱨ ᱢᱤᱫ ᱫᱷᱟᱣ ᱯᱮᱥᱟ ᱦᱩᱞ ᱡᱚᱦᱟᱨ᱾ ᱚᱱᱟ ᱵᱤᱥᱚᱭ ᱦᱚᱸ ᱠᱤᱪᱷᱩ ᱞᱮ ᱞᱟᱹᱭ ᱥᱚᱫᱚᱨ ᱟᱠᱟᱫ ᱯᱮ ᱜᱮᱭᱟ᱾ ᱛᱚ ᱛᱮᱦᱮᱧ ᱚᱠᱛᱚ ᱠᱷᱟᱴᱚ ᱜᱮᱛᱮ ᱛᱮᱦᱮᱧ ᱟᱹᱞᱤᱧ ᱡᱟᱹᱥᱛᱤ ᱵᱟᱹᱞᱤᱧ ᱢᱮᱱᱟ ᱠᱤ ᱚᱠᱚᱭᱟᱜ ᱛᱟᱺᱜᱤ ᱛᱟᱲᱟᱜ ᱨᱮ ᱢᱮᱱᱟᱜ ᱵᱚᱱᱟ, ᱚᱠᱚᱭᱟᱜ ᱟᱞᱮ ᱞᱮ ᱞᱟᱹᱭᱮᱜᱼᱟ, ᱯᱟᱹᱛᱭᱟᱹᱜ ᱟᱯᱮ ᱵᱟᱯᱮ ᱯᱟᱹᱛᱭᱟᱹᱜᱼᱟ᱾ ᱠᱤᱪᱷᱤ ᱦᱚᱲ ᱢᱚᱱᱮ ᱵᱷᱤᱛᱤᱨ ᱨᱮ ᱠᱤᱪᱷᱤ ᱫᱷᱟᱫᱚᱥ ᱛᱟᱦᱮᱱ ᱠᱟᱱᱟ, ᱱᱚᱣᱟᱛᱮ ᱱᱩᱠᱩ ᱦᱚᱲ ᱠᱚ ᱵᱟᱧᱪᱟᱣ ᱫᱟᱲᱮᱭᱟᱵᱚᱱᱟ ᱥᱮ ᱵᱟᱝᱟ ᱢᱮᱱᱛᱮ, ᱪᱮ ᱵᱟᱝᱟ? ᱠᱤᱪᱷᱤ ᱜᱟᱱ ᱛᱟᱦᱮᱱ ᱠᱟᱱᱟ, ᱢᱚᱱᱮ ᱵᱷᱤᱛᱤᱨ ᱨᱮ ᱛᱟᱦᱮᱱ ᱠᱟᱱᱟ᱾ ᱚᱱᱟ ᱢᱚᱱᱮ ᱵᱷᱤᱛᱤᱨ ᱨᱮᱱᱟᱜ ᱛᱮᱦᱮᱧ ᱱᱚᱰᱮ ᱠᱷᱚᱱ ᱠᱚ ᱞᱟᱜᱟᱣ ᱵᱚᱱᱟ ᱟᱵᱚᱣᱟᱜ ᱵᱚᱛᱚᱨ᱾ ᱛᱮᱦᱮᱧ ᱱᱚᱰᱮ ᱫᱤᱥᱚᱢ ᱠᱷᱚᱱ ᱠᱚ ᱞᱟᱜᱟ ᱵᱚᱱᱟ, ᱱᱚᱰᱮ ᱠᱚ ᱯᱷᱮᱠᱴᱨᱤ ᱟᱵᱚᱱᱟ᱾ ᱪᱮᱫ ᱞᱮᱠᱟ ᱨᱮᱵᱚᱱ ᱵᱟᱧᱪᱟᱣᱟ ᱱᱚᱣᱟ ᱵᱚᱛᱚᱨ? ᱜᱚᱴᱟ ᱜᱮ ᱯᱟᱞᱮᱱ ᱟᱭᱢᱟ ᱠᱚᱢᱤᱴᱤ ᱥᱟᱞᱟᱜ ᱡᱳᱜᱟᱡᱳᱜᱽ ᱦᱚᱸᱵᱚᱱ ᱫᱚᱦᱚ ᱟᱠᱟᱫᱼᱟ ᱠᱤ ᱱᱚᱰᱮ ᱚᱱᱟ ᱵᱚᱛᱚᱨ ᱨᱟᱹᱯᱩᱫ ᱞᱟᱹᱜᱤᱫ ᱜᱮ ᱱᱚᱣᱟ ᱠᱚᱢᱤᱴᱤ ᱫᱚ᱾ ᱵᱚᱛᱚᱨ ᱨᱟᱹᱯᱩᱫ, ᱜᱮᱭᱟᱱ ᱮᱢ ᱞᱟᱹᱜᱤᱫ ᱟᱨ ᱵᱟᱝ ᱡᱮᱛᱠᱤ ᱵᱤ ᱛᱮᱦᱮᱧ ᱟᱵᱚᱣᱟᱜ ᱵᱷᱚᱸᱡᱽ ᱫᱤᱥᱚᱢ ᱵᱟᱝᱟ, ᱥᱩᱱᱫᱚᱨᱜᱚᱲ, ᱠᱮᱣᱡᱷᱚᱨ, ᱟᱨᱦᱚᱸ ᱟᱭᱢᱟ ᱰᱤᱥᱴᱨᱤᱠᱴ ᱠᱚᱨᱮ ᱡᱚ ᱠᱟᱹᱢᱤ ᱠᱟᱛᱮ ᱛᱮᱦᱮᱧ ᱱᱚᱣᱟ ᱠᱚᱢᱤᱴᱤ ᱛᱮᱦᱮᱧ ᱢᱤᱫᱴᱟᱝ ᱯᱚᱨᱤᱪᱚᱭ ᱮ ᱥᱨᱤᱥᱴᱤ ᱫᱟᱲᱮ ᱟᱠᱟᱫᱼᱟ᱾ ᱳᱰᱤᱥᱟ ᱨᱮ ᱢᱤᱫᱴᱟᱝ ᱯᱚᱨᱤᱪᱚᱭ ᱮ ᱥᱨᱤᱥᱴᱤ ᱫᱟᱲᱮ ᱟᱠᱟᱫᱼᱟ, ᱵᱷᱟᱨᱚᱛ ᱵᱚᱨᱥᱚ ᱨᱮ ᱯᱚᱨᱤᱪᱚᱭ ᱮ ᱥᱨᱤᱥᱴᱤ ᱫᱟᱲᱮ ᱟᱠᱟᱫᱼᱟ᱾ ᱛᱮᱦᱮᱧ ᱚᱱᱟ ᱞᱟᱹᱜᱤᱫ ᱛᱮ ᱛᱮᱦᱮᱧ ᱮᱰᱵᱷᱳᱠᱮᱴ ᱦᱚᱸ ᱟᱵᱚ ᱥᱟᱶ ᱨᱮ ᱢᱮᱱᱟᱜ ᱠᱤᱱᱟ᱾ ᱟᱨ ᱚᱱᱟ ᱨᱮᱱᱟᱜ ᱞᱤᱰᱟᱨᱥᱤᱯ ᱞᱤᱧ ᱤᱫᱤ ᱞᱮᱫᱼᱟ᱾ ᱟᱨ ᱡᱚᱡᱚ ᱵᱟᱹᱵᱩ ᱮᱰᱵᱷᱳᱠᱮᱴ ᱱᱚᱣᱟ ᱢᱟᱲᱟᱝ ᱥᱮᱱᱮ ᱞᱟᱦᱟ ᱞᱟᱜ ᱛᱟᱦᱮᱸ ᱡᱚᱜ᱾ ᱟᱨ ᱱᱚᱣᱟ ᱞᱟᱦᱟ ᱠᱟᱛᱮ ᱛᱮᱦᱮᱧ ᱚᱱᱟ ᱵᱟᱜᱽᱢᱩᱱᱰᱤ ᱠᱷᱚᱱ ᱜᱮ, ᱨᱟᱩᱨᱠᱮᱞᱟ ᱠᱷᱚᱱ ᱜᱮ ᱟᱱᱫᱳᱞᱚᱱ ᱟᱨᱟᱢᱵᱷᱚ ᱞᱟᱹᱜᱤᱫ᱾ ᱟᱨ ᱡᱚᱡᱚ ᱫᱟ ᱥᱟᱞᱟᱜ ᱟᱡ ᱴᱷᱮᱱ ᱠᱷᱚᱱ ᱜᱮᱭᱟᱱ ᱵᱩᱫᱽᱫᱷᱤ ᱤᱫᱤ ᱠᱟᱛᱮ ᱢᱤᱫᱴᱟᱝ ᱟᱹᱭᱤᱱᱮᱢ ᱪᱮᱫᱟ ᱢᱮᱱᱠᱷᱟᱱ ᱢᱤᱫᱴᱟᱝ ᱜᱩᱨᱩ ᱫᱚ ᱱᱤᱦᱟᱹᱛᱤ ᱫᱚᱨᱠᱟᱨ᱾ ᱢᱤᱫᱴᱟᱝ ᱜᱩᱨᱩ ᱫᱚ ᱱᱤᱦᱟᱹᱛᱤ ᱫᱚᱨᱠᱟᱨ᱾ ᱟᱨ ᱜᱩᱨᱩ ᱢᱟᱫᱽᱫᱷᱚᱢ ᱛᱮᱜᱮ ᱛᱮᱦᱮᱧ ᱡᱩᱫᱤ ᱟᱵᱚ ᱵᱚᱱ ᱛᱟᱲᱟᱢᱟ ᱢᱤᱫᱴᱟᱝ, ᱛᱚ ᱟᱵᱚ ᱜᱩᱨᱩ ᱛᱟᱲᱟᱢ ᱦᱚᱨ ᱰᱟᱦᱟᱨ ᱫᱚ ᱯᱷᱟᱨᱪᱟ ᱜᱮᱭᱟ ᱢᱮᱱᱛᱮ ᱵᱚᱱ ᱵᱟᱲᱟᱭᱟ᱾ ᱥᱤᱫᱷᱟᱹ ᱠᱟᱹᱴᱩᱵ ᱛᱮ ᱡᱩᱫᱤ ᱜᱚᱛᱚᱢ ᱵᱟᱝ ᱩᱰᱩᱠᱚᱜ ᱠᱟᱱᱟ, ᱚᱱᱟ ᱫᱚ ᱴᱮᱲᱦᱟ ᱯᱟᱲᱟᱜ ᱜᱮᱭᱟ, ᱥᱮ ᱵᱟᱝᱟ? ᱛᱚ ᱚᱠᱟ ᱯᱟᱱ ᱠᱚᱲᱟ ᱨᱮ ᱡᱩᱫᱤ ᱢᱤᱫᱴᱟᱝ ᱯᱟᱱ ᱥᱟᱠᱟᱢ ᱫᱤᱭᱮᱛᱮ ᱡᱷᱚᱛᱚ ᱯᱟᱱ ᱥᱟᱠᱟᱢ ᱮ ᱥᱮᱭᱟᱭᱮᱜᱼᱟ, ᱚᱱᱟ ᱯᱟᱱ ᱥᱟᱠᱟᱢ ᱥᱮᱭᱟᱜ ᱫᱚ ᱚᱪᱚᱜ ᱜᱤᱰᱤ ᱜᱮ ᱵᱷᱟᱹᱜᱤᱭᱟ, ᱥᱮ ᱵᱟᱝᱟ? ᱵᱩᱡᱷᱟᱹᱣ ᱫᱟᱲᱮᱭᱟᱜ ᱠᱟᱱᱟ ᱯᱮ ᱛᱚ? ᱚᱱᱟᱛᱮ ᱟᱵᱚ ᱥᱚᱢᱟᱡᱽ ᱵᱷᱤᱛᱤᱨ ᱨᱮ ᱡᱩᱫᱤ ᱚᱠᱚᱭ ᱫᱟᱞᱟᱞ ᱴᱟᱣᱴᱟᱨ ᱮ ᱠᱟᱹᱢᱤᱭᱟ, ᱩᱱᱤ ᱫᱚ ᱚᱱᱟ ᱥᱚᱢᱟᱡᱽ ᱠᱷᱚᱱ ᱜᱮ᱾ ᱱᱚᱣᱟ ᱠᱚᱢᱤᱴᱤ ᱚᱠᱟ ᱨᱮᱜᱮ ᱠᱟᱴᱟᱭ ᱫᱚᱦᱚ ᱠᱮᱜᱼᱟ, ᱢᱟᱱᱮ ᱚᱸᱰᱮᱱ ᱠᱚ ᱦᱚᱲ ᱫᱚ ᱟᱠᱚᱣᱟᱜ ᱚᱫᱷᱤᱠᱟᱨᱮ ᱮᱢᱟ ᱠᱚᱣᱟ᱾ ᱚᱠᱟ ᱨᱮᱜᱮ ᱟᱡᱟᱜ ᱟᱲᱟᱝ ᱛᱟᱠᱮᱨ ᱮᱱᱟ, ᱚᱸᱰᱮ ᱜᱮ ᱵᱟᱲᱟᱭ ᱠᱟᱜ ᱯᱮ, ᱚᱱᱟ ᱮᱨᱤᱭᱟ ᱫᱚ ᱵᱚᱨᱡᱤᱛ ᱪᱷᱮᱛᱨᱚ ᱢᱮᱱᱛᱮ ᱜᱷᱳᱥᱚᱱᱟᱭᱮᱱᱟ᱾ ᱚᱸᱰᱮ ᱥᱚᱨᱠᱟᱨᱟᱜ ᱠᱟᱹᱱᱩᱱ ᱱᱚᱣᱟ ᱫᱚ ᱚᱸᱰᱮ ᱠᱚᱢᱡᱩᱨᱤ ᱮᱱᱟ ᱢᱮᱱᱛᱮ ᱵᱷᱟᱵᱤ ᱯᱮ᱾ ᱛᱚ ᱛᱮᱦᱮᱧ ᱱᱚᱝᱠᱟ ᱜᱮ ᱟᱭᱢᱟ ᱜᱚᱴᱟᱝ ᱠᱟᱹᱢᱤ ᱠᱟᱱᱟ᱾ ᱛᱮᱦᱮᱧ ᱚᱱᱟᱛᱮ ᱢᱤᱫᱴᱮᱱ ᱡᱤᱱᱤᱥ ᱟᱞᱮ ᱞᱮᱠᱟ ᱥᱤᱠᱠᱷᱟ ᱨᱮᱱᱟᱜ ᱢᱟᱲᱟᱝ ᱵᱚᱱ ᱥᱮᱪᱮᱫᱚᱜᱼᱟ᱾ ᱟᱵᱚ ᱥᱮᱪᱮᱫ ᱵᱟᱵᱚᱱ ᱥᱮᱪᱮᱫ ᱞᱮᱱᱠᱷᱟᱱ ᱟᱵᱚ ᱪᱮᱫ ᱦᱚᱸ ᱡᱤᱱᱤᱥ ᱵᱟᱵᱚᱱ ᱵᱟᱲᱟᱭ ᱫᱟᱲᱮᱭᱟᱜᱼᱟ᱾ ᱛᱮᱦᱮᱧ ᱢᱤᱴᱤᱝ ᱮᱜᱼᱟ ᱵᱚᱱ ᱪᱮᱫ ᱞᱟᱹᱜᱤᱫ? ᱪᱮᱫ ᱞᱟᱹᱜᱤᱫ ᱵᱚᱱ ᱢᱤᱴᱤᱝ ᱮᱜᱼᱟ? ᱪᱮᱫ ᱞᱟᱹᱜᱤᱫ ᱵᱚᱱ ᱫᱩᱲᱩᱵ ᱠᱟᱱᱟ? ᱟᱵᱚ ᱡᱩᱫᱤ ᱡᱚᱛᱚ ᱵᱚᱱ ᱵᱟᱲᱟᱭ ᱠᱮᱭᱟ ᱦᱩᱱᱟᱹᱝ, ᱱᱩᱱᱟᱹᱝ ᱟᱵᱚ ᱟᱵᱚ ᱛᱮᱜᱮ ᱵᱚᱱ ᱠᱟᱹᱢᱤ ᱤᱫᱤ ᱠᱮᱭᱟ, ᱪᱮ ᱵᱟᱝᱟ? ᱢᱤᱴᱤᱝ ᱮᱜᱼᱟ ᱵᱚᱱ ᱪᱮᱫᱟᱜ? ᱪᱮᱫ ᱠᱷᱟᱹᱛᱤᱨ? ᱢᱤᱴᱤᱝ ᱢᱟᱱᱮ ᱪᱮᱫ? ᱢᱤᱴᱤᱝ ᱢᱟᱱᱮ ᱪᱮᱫ? ᱠᱷᱟᱹᱞᱤ ᱵᱚᱱ ᱢᱤᱴᱤᱝᱟ ᱱᱚᱰᱮ ᱫᱚ, ᱚᱱᱟᱛᱮ ᱦᱟᱭ ᱦᱮᱞᱳ ᱨᱮᱱᱟᱜ ᱢᱤᱴᱤᱝ ᱫᱚ ᱵᱟᱝ ᱠᱟᱱᱟ, ᱥᱮ ᱵᱟᱝᱟ? ᱛᱚ ᱛᱮᱦᱮᱧ ᱟᱹᱞᱤᱧ ᱡᱟᱹᱥᱛᱤ ᱫᱚ ᱵᱟᱹᱞᱤᱧ ᱨᱚᱲᱟ, ᱡᱮᱦᱮᱛᱩ ᱯᱷᱮᱨ ᱟᱹᱠᱤᱱ ᱥᱚᱢᱚᱭ ᱠᱤᱱ ᱤᱫᱤᱭᱟ᱾ ᱛᱮᱦᱮᱧ ᱟᱵᱚ ᱡᱚ ᱜᱩᱨᱩ ᱢᱮᱱᱛᱮ, ᱢᱤᱫᱴᱟᱝ ᱟᱭᱤᱱ ᱜᱩᱨᱩ ᱢᱮᱱᱛᱮ, ᱡᱮ ᱠᱤ ᱮᱰᱵᱷᱳᱠᱮᱴ ᱵᱩᱫᱷᱟ ᱡᱳᱡᱤ ᱠᱤ ᱡᱮᱛᱮ ᱵᱮᱲᱮ ᱟᱱᱫᱳᱞᱚᱱ ᱥᱴᱟᱨᱴ ᱠᱮᱜᱼᱟᱭ, ᱟᱡᱟᱜ ᱯᱚᱨᱤᱵᱟᱨ ᱫᱚ ᱵᱟᱭ ᱧᱮᱞ ᱛᱟᱦᱮᱸ᱾ ᱟᱡ ᱯᱚᱨᱤᱵᱟᱨ ᱨᱮ ᱱᱚᱣᱟ ᱠᱷᱟᱹᱛᱤᱨ ᱱᱩᱱᱟᱹᱝ ᱥᱚᱢᱚᱭ ᱮᱢ ᱟᱠᱟᱫ ᱟᱨ ᱟᱡ ᱥᱟᱞᱟᱜ ᱟᱹᱞᱤᱧ ᱢᱤᱫ ᱛᱮᱞᱤᱧ ᱛᱟᱲᱟᱢ ᱛᱟᱦᱮᱸ᱾ ᱱᱤᱛ ᱤᱧ ᱢᱚᱭᱩᱨᱵᱷᱚᱸᱡᱽ ᱨᱮ ᱢᱤᱱᱟᱹᱧᱟ, ᱟᱡ ᱥᱩᱱᱫᱚᱨᱜᱚᱲ ᱨᱮ ᱢᱮᱱᱟᱭᱟ, ᱢᱤᱫ ᱛᱮᱞᱤᱧ ᱫᱟᱬᱟᱱ ᱛᱟᱦᱮᱸ ᱠᱤ ᱟᱡᱟᱜ ᱯᱚᱨᱤᱵᱟᱨ ᱛᱮᱦᱮᱧ ᱠᱤᱱᱛᱩ ᱥᱚᱢᱚᱭ ᱵᱟᱭ ᱮᱢᱚᱜᱼᱟ, ᱠᱤᱱᱛᱩ ᱯᱷᱮᱢᱮᱞᱤ ᱫᱚᱭ ᱜᱟᱭᱤᱰ ᱛᱟᱭ ᱜᱮᱭᱟ᱾ ᱟᱨ ᱚᱱᱟ ᱤᱫᱤ ᱠᱟᱛᱮ ᱛᱮᱦᱮᱧ ᱡᱟᱦᱟᱸ ᱟᱡᱟᱜ ᱩᱠᱤᱞᱟᱛᱤ ᱯᱩᱭᱥᱟᱹ ᱠᱤ ᱠᱤ ᱡᱟᱦᱟᱸ ᱜᱮ ᱧᱟᱢᱟᱭ, ᱛᱮᱦᱮᱧ ᱥᱚᱢᱟᱡᱽ ᱠᱟᱹᱢᱤ ᱨᱮ ᱞᱟᱜᱟᱣᱟᱭ᱾ ᱱᱚᱝᱠᱟ ᱦᱚᱸ ᱦᱩᱭ ᱠᱟᱱᱟ, ᱱᱚᱝᱠᱟ ᱦᱚᱸ ᱱᱤᱛ ᱫᱷᱟᱹᱵᱤᱡ ᱦᱚᱸ ᱪᱟᱹᱞᱩ ᱟᱠᱟᱱ ᱜᱮᱭᱟ᱾ ᱟᱨ ᱛᱮᱦᱮᱧ ᱡᱩᱫᱤ ᱮᱰᱵᱚᱠᱮᱴ ᱵᱩᱫᱷᱣᱟᱭ ᱡᱩᱫᱤ ᱵᱟᱭ ᱛᱟᱦᱮᱸ ᱠᱚᱜᱼᱟ, ᱠᱤ ᱤᱧ ᱦᱚᱸ ᱦᱩᱱᱟᱹᱝ ᱵᱟᱹᱧ ᱪᱮᱫ ᱫᱟᱲᱮᱭᱟᱜᱼᱟ ᱦᱩᱱᱟᱹᱝ᱾ ᱟᱨ ᱱᱚᱰᱮ ᱳᱰᱤᱥᱟ ᱨᱮ ᱭᱟ ᱵᱷᱟᱨᱚᱛ ᱵᱚᱨᱥᱚ ᱨᱮ ᱠᱮᱥᱟᱨ ᱨᱮᱱᱟᱜ ᱧᱩᱛᱩᱢ ᱜᱮ ᱵᱟᱭ ᱦᱮᱡ ᱠᱚᱜᱼᱟ ᱦᱩᱱᱟᱹᱝ᱾ ᱠᱷᱩᱥ ᱨᱮ ᱢᱮᱱᱟᱜ ᱯᱮᱭᱟ? ᱦᱮᱸ, ᱫᱩᱠ ᱨᱮ ᱢᱮᱱᱟᱜ ᱯᱮᱭᱟ? ᱫᱩᱠ ᱨᱮ, ᱥᱩᱠ ᱨᱮ᱾ ᱛᱚ ᱴᱷᱤᱠ ᱜᱮᱭᱟ, ᱤᱧ ᱡᱚᱠᱟ ᱩᱲᱤᱭᱟ ᱛᱮᱧ ᱡᱟᱜᱟᱨᱮᱭᱟ, ᱦᱮᱸ, ᱩᱲᱤᱭᱟ ᱛᱮᱵᱚ ᱡᱟᱜᱟᱨᱮ ᱠᱟᱹᱴᱤᱡ᱾ ᱡᱚᱠᱟ ᱟᱵᱚᱣᱟᱜ ᱟᱧᱟᱜ ᱢᱩᱱᱰᱟ ᱟᱫᱚ ᱥᱟᱱᱛᱟᱲᱤ᱾ ᱟᱧ ᱯᱟᱨᱢᱤᱥᱚᱱ ᱟᱵᱚᱛᱮ ᱤᱫᱤ ᱱᱟᱜᱽᱱᱤᱧ ᱥᱟᱱᱟᱢ ᱠᱟᱱᱟ ᱡᱮ ᱟᱧ ᱡᱚᱠᱟ ᱩᱲᱤᱭᱟ ᱛᱮᱧ ᱡᱟᱜᱟᱨᱮ, ᱦᱮᱸ᱾ ᱛᱚ ᱩᱲᱤᱭᱟ ᱛᱮ ᱟᱵᱚ ᱴᱷᱤᱠ ᱜᱮ ᱥᱚᱢᱡᱷᱟᱣ ᱱᱟ, ᱦᱮᱸ᱾ ᱯᱷᱤᱨ ᱥᱮ ସମସ୍ତଙ୍କୁ ଜୁହାର, ଜୟ ପେସାର। ମଞ୍ଚରେ ଉପସ୍ଥିତ ସମସ୍ତଙ୍କୁ ମୋର ହାର୍ଦ୍ଦିକ ଅଭିନନ୍ଦନ ଆଉ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆଜିର ଏଇ ମଞ୍ଚରେ ଆପଣମାନଙ୍କୁ ହାର୍ଦ୍ଦିକ ସ୍ୱାଗତ ଆଉ ସମସ୍ତଙ୍କୁ ପୁଣି ଥରେ ମୋ ତରଫରୁ ବହୁତ ବହୁତ ପେସା ହୁଲ ଜୁହାର। ଏଠି ଜାଗା ଅଛି, ଆପଣମାନେ ପାଖରେ ବସିଲେ, ପାଖରୁ ଶୁଣିଲେ ବହୁତ କିଛି ଆପଣମାନେ ଜାଣିପାରିବେ। ଆଜି ଯୋଉ ଜିନିଷ ପାଇଁ ମୁଁ ଆସିଛି ଆପଣମାନଙ୍କୁ, ଆଜି ଆପଣଙ୍କର ଭଞ୍ଜକୁଲ ପାଣ୍ଡୁରାମ ହେମ୍ବ୍ରମ, ଯିଏ ଆପଣମାନଙ୍କର ମହଲରେ, ଆପଣମାନଙ୍କର ଗହଣରେ ଉପସ୍ଥିତ ଅଛନ୍ତି, ସେ ବହୁତ କିଛି ଆପଣମାନଙ୍କୁ କହିଥିବେ। ଆଉ ମୁଁ ବହୁତ କିଛି ଆପଣମାନଙ୍କ ସାଙ୍ଗରେ କଥା ହେବା ପାଇଁ ଆସିଛି। ଆଉ ଆଜି ଯୋଉ ଦୁଃଖ ପାଇଁ ଆପଣମାନେ ଏଠି ବସିଛନ୍ତି, ମୁଁ ଜାଣୁଛି ଏ ଦୁଃଖ ସମସ୍ତଙ୍କ ପାଇଁ, ସମସ୍ତ ଜାଗାରେ ଆଉ ସବୁ ଜାଗାରେ ଏ ଦୁଃଖଟା ଅଛି। ଆଉ ଏଇଟା ପ୍ରଥମ କରି ମୁଁ ଆପଣମାନଙ୍କର ଏଇ ରାଇରଙ୍ଗପୁର ଏରିଆରେ କିମ୍ବା ଏଇ ଆପଣମାନଙ୍କର ଏଇ ଗାଁରେ ମୁଁ ଉପସ୍ଥିତ ଅଛି। ଆଉ ଏଇଟା ହେଇପାରେ ଆପଣମାନଙ୍କ ପାଇଁ ମୁଁ କହିବିନି, ମୋ ପାଇଁ ଏଇଟା ହେଉଛି ଭାଗ୍ୟର କଥା। ଆଜି ସାରା ଓଡ଼ିଶାରେ ମୋ କଥାକୁ ଗୁରୁତ୍ୱ ଦେଉଛନ୍ତି, ଆଉ ତାହାର ମହତ୍ତ୍ୱ ବି ବୁଝିଛନ୍ତି, ଆଉ ସେ ମହତ୍ତ୍ୱ ଆଜି ଆପଣମାନେ ବୁଝିପାରିବେ। ଆଜି ମୁଁ ଆପଣମାନଙ୍କ ପାଖରେ ସମୟ ଦେଇକି ଆସିଛି, ତା ମାନେ ଆପଣ ଜାଣିଥାନ୍ତୁ ଆଗକୁ ବହୁତ କିଛି ହେବାର ଅଛି, ବହୁତ କିଛି ହେବାର ଅଛି। ଆଜି ଆପଣମାନେ ଅନ୍ଧାରରେ ଅଛନ୍ତି, ଆପଣଙ୍କୁ ରାସ୍ତା ଦେଖାଇବା ପାଇଁ ହେଇପାରେ ଆମ ଏଇଠି ଆସିବା ନିହାତି ଦରକାର ଥିଲା। ମୁଁ ସ୍ୱପ୍ନରେ ବି ଦେଖିନଥିଲି କି ଆପଣମାନଙ୍କର ଏଇ ଗାଁକୁ ମୁଁ ଆସିବି କହିକି। ମୁଁ ସ୍ୱପ୍ନରେ ବି ଦେଖିନଥିଲି ମୁଁ ବାରିପଦାରେ ମୁଁ ଦିନେ ଲୋକଙ୍କୁ ସଚେତନ କରେଇବି। ମୟୂରଭଞ୍ଜ ଜିଲ୍ଲା ସମ୍ପୂର୍ଣ୍ଣ ଭାବେ ଗୋଟେ ସିଡ୍ୟୁଲ ଏରିଆ, ଆଦିବାସୀ ବହୁଳ ଜିଲ୍ଲା। ସିଡ୍ୟୁଲ ଏରିଆ, ଆଦିବାସୀ ବହୁଳ ଜିଲ୍ଲା। ଆଉ ମୟୂରଭଞ୍ଜ ଜିଲ୍ଲା ଏକ ପଞ୍ଚମ ଅନୁସୂଚୀ ଏରିଆ, ଯୋଉଟା କି ଆମର ଆଇନ କାନୁନରେ ଲେଖା ହେଲା। ସେଇ ସିଡ୍ୟୁଲ ଏରିଆ ବିଷୟରେ ଆପଣମାନଙ୍କୁ ଜାଣିବାର ଅଛି। ଯଦି ଆପଣ ଜମି ପାଇଁ ଲଢ଼େଇ କରିବା ପାଇଁ କିମ୍ବା ଜମିକୁ ସୁରକ୍ଷା ପାଇଁ ଆପଣ ଯଦି ପଦକ୍ଷେପ ନେଉଛନ୍ତି, ତାହେଲେ ପ୍ରଥମେ ଆପଣମାନଙ୍କୁ ଜାଣିବାର ଅଛି ଭାରତର ସମ୍ବିଧାନ ବିଷୟରେ। ଭାରତର ସମ୍ବିଧାନର ପଞ୍ଚମ ଅନୁସୂଚୀରେ ଯୋଉ ଲେଖା ହେଇଛି, ସେଇ ନିୟମକୁ ଆପଣମାନଙ୍କୁ ଜାଣିବାର ଅଛି। ଆଜି ଆପଣମାନେ ଜାଣିନାହାନ୍ତି, ଆଜିଠୁ ଆପଣମାନେ ଜାଣିବା ପାଇଁ ଚେଷ୍ଟା କରନ୍ତୁ। ସେ ବିଷୟରେ ଆପଣମାନେ ଶିକ୍ଷା ଲାଭ କରନ୍ତୁ, ଆଉ ସେ ବିଷୟକୁ ନେଇକି ଆପଣମାନେ କାମ କରିବାର ଦରକାର। ସେ ପଞ୍ଚମ ଅନୁସୂଚୀରେ କ'ଣ ଲେଖା ହେଇଛି, ପଞ୍ଚମ ଅନୁସୂଚୀର ପାରା 5ରେ କ'ଣ ଲେଖା ହେଇଛି, ପଞ୍ଚମ ଅନୁସୂଚୀର ପାରା 6ରେ କ'ଣ ଲେଖା ହେଇଛି, ଆଉ ସେଇ ଯୋଉ ଲେଖା ହେଇଛି, ସେ ଲେଖା ହିସାବରେ ଆମର ମୟୂରଭଞ୍ଜର ଯୋଉ ବ୍ୟବସ୍ଥା ଅଛି କି ନାହିଁ, ତାକୁ ବି ଆମକୁ ଜାଣିବାର ଅଛି। नहीं मांगोगे तो नहीं मिलेगा, मांगना पड़ेगा। अगर मांगना है तो आवाज उठाना पड़ेगा, मुंह खोलना पड़ेगा। ଆଜି ଯୋଉ ମୁହଁଟା ବନ୍ଦ କରିକି ରଖାହେଇଛି ନା, ଆଜି ମୁହଁଟା ଯୋଉ ବନ୍ଦ କରିକି ଆମେ ରଖିଛୁ, ସେ ମୁହଁକୁ ଖୋଲିବାକୁ ପଡ଼ିବ, ଅଧିକାର ମାଗିବାକୁ ପଡ଼ିବ। अधिकार मांगने से नहीं मिलता है, छीनना पड़ता है। छीनने के लिए ज्ञान चाहिए, ज्ञान के लिए हम लोग सीखना पड़ेगा। ସେଇଠି ମୁଁ ଆପଣମାନଙ୍କୁ ଗୁରୁ ଜ୍ଞାନ ଦେଇକି ମୁଁ ଯାଉଛି। ଏ ଗୁରୁ ଜ୍ଞାନ ଦେଇକି ମୁଁ ଯାଉଛି, ଆପଣମାନେ ସେ ଗୁରୁ ଜ୍ଞାନ ନେଇକି ଆପଣମାନେ କାମ କରନ୍ତୁ, ଆପଣଙ୍କୁ କେହି ସାମ୍ନା କରିବା ପାଇଁ ସାହସ କରିବେ ନାହିଁ। ଦୁଇଟା ଜିନିଷ ଯୋଉ ଏବେ ମୁଁ କହିଲି ଆପଣମାନଙ୍କୁ, ମୁହଁ ଖୋଲିବା ପାଇଁ ଶିଖନ୍ତୁ, କହିବା ପାଇଁ ଶିଖନ୍ତୁ। ଆମେ ଯୋଉ ପରିଚୟ ନାହିଁ, ସେ ପରିଚୟ ବନାନ୍ତୁ। ଆପଣ ମଣିଷ ବୋଲି ପ୍ରମାଣ କରନ୍ତୁ, ମୁଁ ଗୋଟେ ମଣିଷ, ମୋର ବି ଅଧିକାର ଅଛି। ଯଦି ଆପଣ ମଣିଷ, ତାହେଲେ ମଣିଷ ଭଳିଆ କାମ କରିବେ, ଡରି ଡରିକି ନାହିଁ, ସିଂହ ଭଳିଆ, ବାଘ ଭଳିଆ କାମ କରିବାକୁ ପଡ଼ିବ। ଲାଜ ଆଉ ଡର ଅଛି, ସେଇ ଦିନ ପର୍ଯ୍ୟନ୍ତ ଆମେ ଦବିକି ରହିବା, ଆଉ ଆମର ଅଧିକାର ଆମେ ପାଇପାରିବା ନାହିଁ। ଯିଏ ଡରିଲା ନାହିଁ, ଯିଏ ଥାନା ପୁଲିସକୁ ଡରିଲା ନାହିଁ, ଯିଏ ଜେଲକୁ ଡରିଲା ନାହିଁ, ସେ ଆଜି ରାଜ କରୁଛି। ଯିଏ ଥାନା ପୁଲିସ ଜେଲକୁ ଡରିଲା, ସେ ଆଜି ଅନ୍ଧାର ଅଛି। ଆଜି ସେଇ ଜିନିଷ ମୁଁ ଆପଣମାନଙ୍କୁ କହୁଛି। ଆଜି ଆମକୁ ଶରୀରକୁ ଆମକୁ ଚେଞ୍ଜ କରିବାକୁ ପଡ଼ିବ। ଆମର ଯୋଉ ଶରୀର ଅଛି ନା, ଚିନ୍ତାଧାରା ଚେଞ୍ଜ କରିବାକୁ ପଡ଼ିବ, ପରିବର୍ତ୍ତନ କରିବାକୁ ପଡ଼ିବ। ମୁଁ କିଏ ସେଇଟା ଚିହ୍ନିବାକୁ ପଡ଼ିବ। ଆଜି ଆମର କଲେକ୍ଟର ଅଫିସରେ ଆମର ପରିଚୟ ନାହିଁ, ଆମର ତହସିଲ ଅଫିସରେ ଆମର ପରିଚୟ ନାହିଁ, ବ୍ଲକ ଅଫିସରେ ଆମର ପରିଚୟ ନାହିଁ। ଆମର ପରିଚୟ ବନେଇବାକୁ ପଡ଼ିବ। ଆମେ ବି ମଣିଷ, ଆମେ ବି ପାଇବାର ଅଧିକାର ଅଛି। ସେଥିପାଇଁ ଯୋଉ ଜିନିଷ ମୁଁ ଏବେ କହିଲି ଆପଣଙ୍କୁ, ଆଜି ପେସା ଆଇନଟା ଯିଏ ଆଜି ବିରୋଧ କରୁଛି, ସେ ନିଜ ସମାଜକୁ ବିରୋଧ କରୁଛି, ସେ ମା ମାଟିକୁ ସେ ବିରୋଧ କରୁଛି। ପେସା ଆଇନ ଯୋଉଟା ଲେଖା ହେଲା, ଆଜି ସରକାର କି କମ୍ପାନୀ ପେସା ଆଇନ କହିଲେ ସେ ଡରୁଛି। କାହିଁକି ଡରୁଛି? ଆଉ ସେଇ ଭିତରେ ସେମାନେ ଆମ ଲୋକମାନଙ୍କ ଭିତରୁ କିଛି ଲୋକଙ୍କୁ ବାହାର କରିକି ପେସା ଆଇନ ବିରୁଦ୍ଧରେ ତାଙ୍କୁ ମତଉଛନ୍ତି, ଆଉ ସେମାନେ ପେସା ଆଇନକୁ ବିରୋଧ କରୁଛନ୍ତି। ସରକାର ଠିକ ଭାବରେ ଜାଣିଛି, କମ୍ପାନୀ ଠିକ ଭାବରେ ଜାଣିଛି, ପେସା ଆଇନରେ ଯୋଉ ପାୱାର ଅଛି, ଏ ଧରତୀରେ ସେ ପାୱାର କୋଉଠି ବି ନାହିଁ। ଆଉ ଯୋଉଠି ପେସା ଆଇନ ପଶିଲା, ସେଠି କମ୍ପାନୀକୁ ଡର ହଉଛି, ସେଠି କମ୍ପାନୀକୁ ଚିନ୍ତା କରିବାକୁ ପଡୁଛି। ପେସାରେ ଆମ ଗ୍ରାମ ସଭାର ପାୱାର ଦେଲା, ଆମର ପାୱାର ଦେଲା ଗ୍ରାମ ସଭାରେ। ଗ୍ରାମ ସଭାର ବିନା ନିଷ୍ପତ୍ତିରେ ଆମ ଜମିକୁ କେହି ନେଇପାରିବେ ନାହିଁ, ଆମ ଜମିକୁ ଅଧିଗ୍ରହଣ କରିପାରିବେ ନାହିଁ, ଲେଖା ହେଲା ଆମର ପେସା ଆଇନରେ। ଆଉ ପେସା ଆଇନର ସେକ୍ସନ 4ରେ, ଧାରା 4ରେ ଲେଖା ହେଲା, ଧାରା 4ରେ ଲେଖା ହେଲା, ଆପଣମାନେ ସେଟା ପଢିବେ, ଇଂରେଜୀରେ ବୁଝିପାରିବେନି ତ ଓଡ଼ିଆରେ ଆପଣମାନେ ଟ୍ରାନ୍ସଲେସନ କରିକି ଜାଣିପାରିବେ। ପେସା ଆଇନର ଧାରା 4ରେ ଲେଖା ହେଲା, ଇଂରେଜୀରେ ମୁଁ କହିଦେଉଛି, notwithstanding anything contained in this constitution, under part 9 of the constitution, ଏଠି ଲେଖା ହେଲା, notwithstanding anything contained under part 9 of the constitution, the legislature of a state shall not make any law under that part which is inconsistent with any of the following feature. ଏଠି ଯୋଉ ନିୟମ ଗୁଡା ରହିଲା, ଏଇ ନିୟମର ବିରୁଦ୍ଧରେ ଓଡ଼ିଶା ସରକାର ମଧ୍ୟ ଆଇନ ତିଆରି କରିପାରିବ ନାହିଁ। ସଫା ଆମର ଯୋଉ ଯାହା ବି ଅଛି ପରମ୍ପରା, ଯାହା ବି ସଂସ୍କୃତି ଅଛି, ତାକୁ ସୁରକ୍ଷା ଦେବା ପାଇଁ କୋଉ ଆଇନ ଅଛି ଆପଣମାନେ କୁହନ୍ତୁ? ତାକୁ ପ୍ରୋଟେକ୍ସନ ଦେବା ପାଇଁ କୋଉ ଆଇନ ଅଛି ଆପଣମାନେ କୁହନ୍ତୁ? ଜାହେରା ଖୋଲା ଅଛି, ମାଝି ପରଗଣା ଖୋଲା ଅଛି, ମାନକି ମୁଣ୍ଡା ଖୋଲା ଅଛି, ତାକୁ କେହି ବି କବ୍ଜା କରିବେ, ତାକୁ ସୁରକ୍ଷା ଦେବା ପାଇଁ କୋଉ ଆଇନ ଅଛି? ଏକମାତ୍ର ଆଇନ ଅଛି ପେସା ଆଇନ, ଯାହାକି ମାଝି ପରଗଣା ହଉ କି ଆପଣମାନଙ୍କର ସାନ୍ତାଳ ପରଗଣା ହଉ କି ଯାହାକି ମୁଣ୍ଡା ମାନକି ହଉ କି ଯାହା ବି ବ୍ୟବସ୍ଥା ଅଛି, ସେ ବ୍ୟବସ୍ଥାକୁ ସୁରକ୍ଷା ଦେବା ପାଇଁ ଏକମାତ୍ର ପ୍ରୋଭିଜନ ଅଛି ପେସା ଆଇନରେ। ଆଉ ସେଥିରେ କହିଲା, every village shall have a ଗ୍ରାମ ସଭା। ପଞ୍ଚାୟତ ଗ୍ରାମ ସଭା ନୁହଁ, ଏଭ୍ରି ଭିଲେଜ, ସେଇଟା ଗୋଟେ ଟୋଲା ହଉ କିମ୍ବା ଗୋଟେ ସାହି ହଉ କିମ୍ବା ଗୋଟେ ପଡା ହଉ, ସେଟା ଗୋଟେ ହଉଛି ଗାଁ, ସେଟା ହଉଛି ସିଡ୍ୟୁଲ ଏରିଆର ଗୋଟେ ଗାଁ। Every village shall have a ଗ୍ରାମ ସଭା। ପ୍ରତ୍ୟେକ ଗାଁର ଗୋଟେ ଗ୍ରାମ ସଭା ହବ। ସେଇ ଗ୍ରାମ ସଭା ଲେଖା ହେଲା, ମୁଁ ଆପଣମାନଙ୍କୁ କହିଦଉଛି, ସେକ୍ସନ 4D ରେ, ସେକ୍ସନ 4D ରେ ଲେଖା ହେଲା, every ଗ୍ରାମ ସଭା shall be competent to safeguard and preserve the traditions and customs of the people, their cultural identity, community resources and the customary mode of dispute resolution. ଏତେ ବଡ ଜିନିଷ ଲେଖିକି ଦେଲା। ଗ୍ରାମ ସଭାର ପାୱାର ଅଛି, ଯଦି ଆପଣମାନଙ୍କର ଜମିକୁ କିଏ ଅଧିଗ୍ରହଣ କରୁଛି, ତାକୁ ରୋକଥାମ କରିବାର ପ୍ରୋଭିଜନ ଗ୍ରାମ ସଭାରେ ଅଛି, ଗ୍ରାମ ସଭାର ପାୱାର ଅଛି। ସଫା ସଫା ଏଠି ଲେଖା ଅଛି। ସେଥିପାଇଁ ଆଜି ପେସା ଆଇନକୁ ସମ୍ପୂର୍ଣ୍ଣ ଭାବେ ଆପଣମାନେ ଜାଣିବାର ଦରକାର ଅଛି। ଆଉ ସବୁ ଏରିଆରେ, ସବୁ ଗାଁ ଗାଁରେ ପେସା ଆଇନର ଏଇ ଯୋଉ ଶିଳାନ୍ୟାସ କରିବାର ଆବଶ୍ୟକତା ରହିଛି। ଆଉ ଯେତେ ଜଲଦି ଆପଣମାନେ କାମ କରିବେ, ସେତେ ଜଲଦି ଆପଣ ନ୍ୟାୟ ପାଇପାରିବେ। ସେଥିପାଇଁ ମୁଁ ଆପଣଙ୍କୁ ଆରମ୍ଭରେ କହିଲି, ଆପଣମାନଙ୍କୁ ଆରମ୍ଭରେ ହିଁ କହିଲି, ଆପଣମାନଙ୍କୁ କାମ କରିବାକୁ ଅଛି, କାମ କରିବାକୁ ପଡ଼ିବ। କିଛି ଲୋକ ଏବେ ଜାଣିଗଲେ, ତାପରେ ନିଜେ ନିଜେ ପଣ୍ଡିତଗିରି କରିବେ, ତାହେଲେ ଆଗକୁ କିଛି ହବାର ନାହିଁ। ମତେ ଏଠି ପଣ୍ଡିତ ହେବାର ନାହିଁ। ମୁଁ ଆଜି ଏଠି ଆସିଛି, ଆପଣମାନଙ୍କ ସାଙ୍ଗରେ ମିଶୁଛି, ମାନେ ମୁଁ ଆପଣଙ୍କଠୁ ଶିକ୍ଷା ଲାଭ କରୁଛି। ମୁଁ ଶିଖିବା ପାଇଁ ଆସିଛି। ମୁଁ ଆପଣମାନଙ୍କୁ ପାଠ ପଢ଼ାଇବା ପାଇଁ ଆସିନି, ମୁଁ ଶିଖିବା ପାଇଁ ଆସିଛି। ଆପଣଙ୍କଠୁ ମୁଁ ଶିଖିଲି, ଏବେ ବହୁତ କିଛି ଶିଖିଲି, ଏଠି ଆସିକି ବହୁତ କିଛି ଜାଣିପାରିଲି। ମୁଁ ଏଠି ଶିଖିବା ପାଇଁ ଆସିଛି। ମୁଁ ପଣ୍ଡିତ ନୁହଁ ଆଜ୍ଞା, ମୁଁ ବହୁତ ବଡ଼ ପଣ୍ଡିତ ନୁହଁ, ମୁଁ ଜ୍ଞାନୀ ବି ନୁହଁ, ମୁଁ ଆପଣମାନଙ୍କର ଭଳିଆ ଲୋକ। ମତେ ପଣ୍ଡିତ କହିବା ବି ବେକାର। ᱟᱵᱚ ᱟᱛᱳ ᱨᱮ, ᱟᱵᱚ ᱟᱛᱳ ᱨᱮ, ᱟᱵᱚ ᱟᱛᱳ ᱨᱮ ᱵᱤᱨ ᱵᱤᱨᱥᱟ ᱢᱩᱱᱰᱟ ᱚᱢᱚᱨ ᱨᱚᱦᱮ, ᱵᱤᱨ ᱵᱤᱨᱥᱟ ᱢᱩᱱᱰᱟ ᱚᱢᱚᱨ ᱨᱚᱦᱮ, ᱵᱤᱨ ᱵᱤᱨᱥᱟ ᱢᱩᱱᱰᱟ ᱚᱢᱚᱨ ᱨᱚᱦᱮ, ᱥᱤᱫᱷᱩ ᱠᱟᱹᱱᱦᱩ ᱚᱢᱚᱨ ᱨᱚᱦᱮ, ᱥᱤᱫᱷᱩ ᱠᱟᱹᱱᱦᱩ ᱚᱢᱚᱨ ᱨᱚᱦᱮ, ᱥᱤᱫᱷᱩ ᱠᱟᱹᱱᱦᱩ ᱚᱢᱚᱨ ᱨᱚᱦᱮ, ᱛᱤᱞᱠᱟᱹ ᱢᱟᱹᱡᱷᱤ ᱚᱢᱚᱨ ᱨᱚᱦᱮ, ᱛᱤᱞᱠᱟᱹ ᱢᱟᱹᱡᱷᱤ ᱚᱢᱚᱨ ᱨᱚᱦᱮ, ᱛᱤᱞᱠᱟᱹ ᱢᱟᱹᱡᱷᱤ ᱚᱢᱚᱨ ᱨᱚᱦᱮ, ᱛᱤᱞᱠᱟᱹ ᱢᱟᱹᱡᱷᱤ ᱚᱢᱚᱨ ᱨᱚᱦᱮ, ᱥᱤᱫᱷᱩ ᱠᱟᱹᱱᱦᱩ ᱚᱢᱚᱨ ᱨᱚᱦᱮ, ᱥᱤᱫᱷᱩ ᱠᱟᱹᱱᱦᱩ ᱚᱢᱚᱨ ᱨᱚᱦᱮ, ᱵᱤᱨ ᱵᱤᱨᱥᱟ ᱢᱩᱱᱰᱟ ᱚᱢᱚᱨ ᱨᱚᱦᱮ, ᱵᱤᱨ ᱵᱤᱨᱥᱟ ᱢᱩᱱᱰᱟ ᱚᱢᱚᱨ ᱨᱚᱦᱮ᱾ ᱡᱚᱭ ᱯᱮᱥᱟ, ᱡᱚᱭ ᱯᱮᱥᱟ᱾ ᱱᱟ ᱞᱳᱠᱥᱚᱵᱷᱟ ᱱᱟ ᱨᱟᱡᱽᱭᱚᱥᱚᱵᱷᱟ, ᱱᱟ ᱞᱳᱠᱥᱚᱵᱷᱟ ᱱᱟ ᱵᱤᱫᱷᱟᱱ ᱥᱚᱵᱷᱟ, ᱱᱟ ᱞᱳᱠᱥᱚᱵᱷᱟ ᱱᱟ ᱵᱤᱫᱷᱟᱱ ᱥᱚᱵᱷᱟ, ᱱᱟ ᱞᱳᱠᱥᱚᱵᱷᱟ ᱱᱟ ᱨᱟᱡᱽᱭᱚᱥᱚᱵᱷᱟ, ᱱᱟ ᱞᱳᱠᱥᱚᱵᱷᱟ ᱱᱟ ᱵᱤᱫᱷᱟᱱ ᱥᱚᱵᱷᱟ᱾ ᱡᱚᱭ ᱯᱮᱥᱟ, ᱡᱚᱭ ᱯᱮᱥᱟ, ᱡᱚᱭ ᱯᱮᱥᱟ᱾ ଧନ୍ୟବାଦ, ଧନ୍ୟବାଦ। ଏତିକି କହିକି ମୋର ବକ୍ତବ୍ୟ ଏଠି ସମାପ୍ତ କରୁଛି। ସମସ୍ତଙ୍କୁ ପୁଣି ଥରେ ପେସା ଜୁହାର।